ቴሌቪዝዮን ኤርትርያ ሰላመ ጨቀድም ሓይሳም ወሓይሳት መተቅብለትና እግል ለሳዐት ላለዳለ አኽባር ቀድምኩም። ሰልፍ አርእስ አኽባር። ዮም እት እቅሊም ምግብ እበ ገብአ ናይ ላቦራቶሪ መርመራ 31 መዋጥን ቫይረስ ኮሮና ረክበዮም። ወጠንያይት መአሰሰት ብሑስ ሐርስ ሐልሐለ ናይ ደዓም ወራታታ ኬመመት። እት እቅሊም ግብለት ደዓመት አደቀቦት ወራታት ርያደት ወዓዳት ጅህድ ትሩድ ሰርገላ። እት ግብለታይ አሜሪካ ሐዲስ ቅያስ ለጸብጠ ድቁብ ሐፋነት ሰጀላ። ቻይና ወዖማን እት ጠወሮት ለትፈናተ መጃላት ለረከዘ እትፋቅ ፈረመያ። ቅብለት ኩርያ ሐጪር ሚሳይል ባለስቲክ ክምሰል ጀረበት ሸርሐት። ዮም እት መራክዝ ክልኩል ወመርመራ እቅሊም ምግብ እበ ገብአ ናይ ላቦራቶሪ መርመራ 31 መዋጥኒን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮት ምን መርከዝ ክልኩል፣ 30 ህዬ ምን መርከዝ መርመራ ትገብኦ። መሳክቦም አክርያ፣ ገጀረት፣ ጎዳይፍ፣ አርበዕት አስመራ፣ ሰምበል፣ አባሻውል፣ ሰኒታ፣ ገዘባንዳ፣ ዐዲ ጎምበሎ፣ እምባድርሆ፣ ከረም፣ ገልዓሉ፣ ነፋሲት፣ መንደፈረ፣ ዐዲ ቀይሕ፣ ሊባን ወስነይቶም። እሊ ክእነ እት ሀለ ቫይረስ ኮሮና እንደ ረክበዮም ከዲብ እስብዳልየት እቅሊም ምግብ መራዐየት ገብእ እግሎም ለዐለው 59 መዋጥን እንደ ሐየው ልትሳርሖ ዲብ ህለው፣ ወድ 78 ሰነት አብ ምን እቅሊም ምግብ ህዬ ትወፈው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮመተ 8876 ባጽሕ ህላ፣ 8255 ምን እሎም እንደ ሐየው ለትሳርሐው፣ 86 ለትወፈው፣ 535 ህዬ አስክ እለ እት እስብዳልየት መራዐየት ገብእ እግሎም ለህሌቶም። ውዛረት ዓፍየት፣ 15 ጀንወሪ 2022። ወጠንያይት መአሰሰት ሐርስ ሐልሐለ ናይ ሰነት 2021 ወራታት ብሑስ ጌመመት ወእት ስታት ሽቁል ሰነት 2022 ህድግ ወዴት። ታምም ጽበጡ ምን ሓምድ አቡበከር። ወጠንያይት ሙአሰሰት ሐርስ ሐልሐሌ እት ዮም 10 ጃንዋሪ እተ ሰርገለቱ ናይ ሖል እጅትማዕ፣ ሰነት 2021 ለጋ ወራታት ብሑስ እንደ ጌመመት እት ስታት ሽቁል 2022 ህድግ ወዴት። እተ እጅትማዕ ለትቀደመ ታሪር ውዛረት ሐርስ እብ ገበይ ወጠንያይት ሙአሰሰት ብሑስ ሐርስ እንደ ወዴት፣ ሕሩይ ጅንስ ዘሪእ ምን ካርጅ እንደ አምጸአት፣ ናይ ጀርበ ወራታት እት ወዴ ክምሰሌሁመ ፈርያቱ ወደማነቱ ለተአከደ ዘሪእ እንደ አትባዝሐት፣ እብ ገበይ ቅስም ኤክስቴንሽን ሐርስ ልትሀየብ ክምሰል ዐለት ወደሐ። ነብረ ንዋይ እብ ነውዕየቱ ወብዝሔሁ እግል ዐመሮት ለገአ ጅህድመ፣ ሉፒን ለልትበህል ምን ምውዳቅ ጸሓይ አውስትራልየ ለመጽአ ዘሪእ ነብረ እንደ ትባዝሐ ክምሰል ትወዘዐ ሸርሐ። በሪ ልትፈናተ መጃላት ዘሪእ፣ ቱርበት፣ ማይ ወሽፍር ብሑስ ክምሰል ገበቱ እተ ጌማም ተሐበረ። እት ርዝቅ ንዋይ ህዬ እት ተዋብ ንህብ ወአፍረዮት መዓር ለረከዘ ወራታት ብሑስ ክም አንበተ፣ እግል ነብረ ንዋይ ለልውዕል ዝያድ 162 ኪሎ ግራም ዘሪእ ክምሰል ባዝሐ፣ መሽሮዕ ሙነት ወእዳረት ሐ እግል አትሓያስ ህዬ ቅያስ እተይ ሐሊብ እግል ዓበዮት ልትከደም ክምሰል ሀለ ትወደሐ። እብ ገበይ ቲሹ ካልቸር ለጋ ወራታት እበ ከስሰት ባዝሖት ድንሽ፣ በናና ወተመር ሰኒ ሄራር ለርአ ክምሰል ሀለ፣ እትለ ሰነት እለ እብ ፍንቱይ እት ዐማር ተመር ወነዘሞት ተእሂል እግል ሐረስቶት ዐውቴታት ክምሰል ሰጀለት ሸርሐ። ለተቅሪር እት ደንጎበ እት መራክዝ አቁርደት፣ ገሉጅ፣ አክለላት፣ ሻምብቆ ወብዕድ ገብእ ለሀለ ወራታት ብሑስ ሰኒ ልሰርገል ክምሰል ሀለ፣ ተክላላት ለትበና አስክ 75,000 ሸትል እግል ልዳለ እሉ ለቀድር መርከዝ ሸትል እተ ካድም ቅወት ለከልቅ ክምቱ ሐበረ። እት እቅሊም ግብለት ደዓም እት አደቀቦት ወራታት ርያደት ወዓዳት ጅህድ ትሩድ ክምሰል ሰርገለ፣ እት ዮም 12 ጀንወሪ እት መዲነት መንደፈረ እተ ለገብአ ጌማም ትሸርሐ። ሙዲር ዓም ቅስም ዓዳት ወርያደት አሰይድ አብርሃም ዮሃንስ እተ ቀደመዩ ተቅሪር፣ ወራታት ርያደት እግል አደቀቦት ቀደም ክልኤ ሰነት ምስል መኤምረት ወሰብ ሽርከት ህድግ እንደ ገብአ፣ ለትሰተተ ስታት እስትራተጅየት ናይ ሐምስ ሰነት እብ ሰበብ ፈርሀት ገሽለት ኮሮና ምንመ ተዐንቀፈ፣ እት ሕፍዝ ወተእሂል ክምሰልሁመ ወጠንያይ እሕትፋላት እት አግመሎት እቱ እንደ ረከዘ ለትሰርገለ ካድም ለልትሐመድ ክምሰል ትወድሐ። በርናምጅ ሽቁል ናይ እላ ሰነት እበ ከስስ ህዬ፣ አሰይድ አብርሃም አደቀቦት ተእሂል፣ ስስዒት፣ መሻቂ፣ ሙሲቀት፣ አሰሶት ፍረቅ ወዓዳት ወዘመናይ ክምሰልሁመ አደቀቦት ሕፍዝ ወሕፍዘት ዓዳት ውሩስ ምነ አግዳ ክምሰልቱ ዲብ ለሐብር፣ አሰሶት መትሐፍ እቅሊም እት ፍዕል እግል ልውዓል ጅህድ ገብእ ክምሰል ሀለ ሸርሐ። እብ ክሱስ ርያደት ህዬ መስኡል ፈርዕ ወመፈወድየት ርያደት መምህር ሀይለ ማርያም ገብረመድህን እተ አቀደመዩ ተቅሪር፣ ወራታት ርያደት አሳስ መዕያ እንዴ ጸብጠ፣ እት ሙዲርያት ለገብእ በርናምጅ ለተአትናይት ፍገሪት ክምሰል ትረከበት ምኑ ሐበረ። በቃዐት ለቦም ርያድሪን እግል አፍረዮት መፈወድየት ርያደት መቅደረት አንፋራ እግል ትወቅል ተእሂል ዓዳት ርያደት ክምሰል ነዘመት ለሐበረ አሰይድ ሀይለማርያም፣ ፌደሬሽናት እግል ለአሳድፍ መጋድዕ እንዴ ተዐደው፣ ዕዉት ወራታት ጅግረ ምን ሰርገለው ህዬ ሐመዳ። መሻረከት አዋልድ እት ኩሉ መጃላት ርያደት ምን ሖል እት ሖል ተዐበት መጽእ ክምሰል ህሌት ለተአትናይት ክምሰልተ ዲብ ሸርሕ ህዬ፣ ለካፊት ብንየት ተሕትየት ለአለበን ሙዲርያት እተ ተካልፈ ወጠለባት ለኢለሐዘ መጃላት እንዴ ረከዘያ እግል ልሽቀያ ትፋና። እት ደንጎባ፣ ረኢስ መጅልስ እቅሊም ግብለት መምህር ወልዳይ ገብረ እተ አስመዐያ ከሊመት፣ ሸባባት እተ ልሰርገል በርናምጅ ዶር ወራታት ርያደት ወዓዳት ምህም ክምሰልቱ ዲብ ሸርሕ፣ ሸዐብ ለወድያ ሰዳይት እግል ትደቀብ መጅልስ ክምሰል ልትጻገም አከዳ። እት ሙዲርየት ሐጋት ደዓም እብ ዛይደት መሻረከት መዕያ ለትሰርገለ ወራታት ዐማር እብ ዓመት፣ ሕፍዘት ማይ ወትርበት ህዬ እብ ፍንቱይ ለትትሐመድ ፍገሪት ክምሰል ትረከበት ምኑ ትሸርሐ። መስኡል መታብዐት እዳረት ደዋይሕ ሰይድ ናስር ዑመር እተ ለቀደመዩ ተቅሪር፣ 15 እዳራት ደዋይሕ ዝያድ 63 ኪሎ ሜትር አሽረዐት ወ1204 ሜትር ሙረበዕ ክረት ክምሰል ትሸቀ፣ ክምሰልሁመ ብዙሕ ሸትል ክምሰል ትሸተለ ሐበረ። መናበረት ሐረስቶት እግል ትስንህ ዝያደ 10,000 ጮጪት ክምሰል ተሀየበ፣ ክምሰልሁመ እግል ሐድ 100,000 ረአስ ምን ንዋይ ከደማት ፍድይት ክምሰል ተሀየበ ወደሐ። ከደማት ተዕሊም እበ ከስስ ህዬ፣ መዳርስ አወላይት ደረጀት ባዶብ ወሼተል እት ምግባይት ደረጀት ክምሰል ተዐደያ፣ መናበረት መዋጥኒን እግል ትስንህ ህዬ፣ በርናምጅ ተድበሮት ወሰልፈት እግል 1657 ስካን 3.4 ሚልዮን ነቅፈ ሰልፈት ክምሰል ተሀየበት ሸርሐ። መመቅረሓይ ሽቁል እዳረት ሙዲርየት ሐጋት አሰይድ ተክለማርያም ሙሳኤል እብ ተረቱ፣ ለዐላ ጀዋንብ ፈዳ ወሐዋን ሐቆለ ሸርሐ፣ ውዛረት ዐመል ወመንገፎ እጅትማዕየት እግል 60 ሬፍዐት የታይም፣ ዓይላት ሹሀዳ ወግድዓም ክምሰል ሳርሐት ዝያድ 3.3 ሚልዮን ነቅፈ ሰዳይት እግል ዓይላት ሹሀዳ ክምሰል ደፍዐት፣ እግል 150 ደረሰ ግድዓም ህዬ ሰዳይት አላት ተድሪብ ክምሰል ሀበት ሐበረ። ሙሽተረከት እተ ትቀደመ ተቅሪር ንቃሽ ሐቆለ ወደው እቱ በርናምጅ ሰነት 2022 እግል ልትሰርገል ዶሮም ክምሰል ለአዘይዶ አከደው። እት ሙዲርየት አውርደት እተ ለሐልፈያ 11 ሰነት 22.8 ሚልዮን ነቅፈ ሰዳይት እግል ዓይላት ሹሀዳእ ክምሰል ተሀየበ ወኪል መክተብ ውዛረት ዐመል ወመንገፎ እጅትማዕየት አሰይድ ግርማይ ገብረትንሳኤ ሐበረ። እተ ሙዲርየት 14,525 ሰዳይት ለነስኦ አንፋር ክምሰል ዐለው፣ ወእት ክል ወርሕ 500 ነቅፈ ክምሰል ልትሀየበ ለሸርሐ አሰይድ ግርማይ፣ እት ካርጅ ለነብሮ መዋጥኒን እብ አሳስ ለበይአወ ገለድ ለእግላ ደፍዖ ሰዳይት ማልመ፣ እግለ ከሱሰን ዓይላት ክምሰል ልትደፈዕ ወደሐ። ሓይሳም መተቅብለትና ዲብ አክባር ካርጅ እግል ንትዐዴ። እተ ሐልፈ አምዔላት እት ዋስዕ ክፋል ግብለታይ አሜሪካ ሐዲስ ቅያስ ለጸብጠ ድቅብ ሓለት ሐፋነት ክምሰል ትሰጀለት ተቃሪር ሜትሮሎጂ ሐበረው። እብ አሳስለ ተቅሪር፣ እት አርጀንቲና፣ ኡራጓይ፣ ብራዚል፣ ፓራጓይ ቅያስ ሐፋነት 4 ዲግሪ ሴንቲግሬድ ክምሰል በጽሐት ተአመረ። እለ ጋሪት እለ፣ እት ታሪክ ናይላ ድወል ቀደም እለ ምነ ሰጀላ ሕድ ለሸብሕ ሓለት ጀው ለትወቀለ ክምሰልቱ ለተቃሪር እብ ተውሳክ ለአፍህሞ። ምነ ትመጽእ ሳምን እተ መንጠቀት እግል ትዝለም ክምሰል ትቀድር ወግም ህዩበ ለሀላ ዘላይም እግለ ሐፋነት ሸበህ እግል ለአብርደ ክምሰል ቀድርመ ልትሐበር። እተ ሐልፈ አምዔላት ቅሩብ እት አውስትራልያ ዝያድ 50 ዲግሪ ሴንቲግሬድ ለትበጽሕ ቅያስ ሐፋነት ክምሰል ትሰጀለት ልትፈቀድ። ቻይና ወዑማን እት ጠወሮት ለትፈናተ መጃላት ለረከዘ እትፋቅ ፈረመያ። ለእትፋቅየት ውዘራእ ካርጅየት ክልኢተን ለድወል እት ዮም 14 ጃንዋሪ እት ቻይና እተ ወደያው ህድግቱ ለትፈረመ። እብ አሳስለ እትፋቅ ቻይና ወዑማን እት ጠወሮት ትጃረት፣ ቴክኖሎጂ፣ እብ ዓመት ወቲድ ክጡጥ ሓምሳይ ግም በህለት 5G ህዬኒ እብ ፍንቱይ እብ ሕበር እግል ልሽቀያ ክምሰልቱ ተአመረ። እምበል እሊ ክልኢተን ለድወል እት አደቀቦት ተዕዲን፣ ጋዝ ወፔትሮል ክምሰልሁመ አትጠወሮት ጣቀት እግል ልትሳደያ ክምሰልቱ እተ ህድግ አትአመረያ። ቻይና ወዖማን እት ዳፍዖት ገሽለት ቫይረስ ኮሮና ለወድያሁ ተዓውን እግል ለአደቅበ ክምሰልቱመ ውዘራእ ካርጅየት ክልኢተን ለድወል ሕቡራም ህለው። ቻይና አትጠወሮት ዕላቃት እቅትሳድ ወዲፕሎማስየት ሄራር ሰኒ ሰጅል ክምሰል ህሌት ተቃሪር ለአፍህሞ። መቅደረት ዐስከርየታ እግል ተአደቅብ ትሸቄ ክምሰል ህሌት ለትሸረሕ ቅብለት ኩርያ፣ ዮም 15 ጄንወሪ ሚሳይል ባሊስቲክ ክምሰል ጀረበት ሸርሐት። ለጀርቤ ክፋል ናይላ ትወድዩ ለህሌት መትላማድ ዐስከርየት ክምሰልቱ ቅብለት ኩርያ ሕብርት ህሌት። ለዐድ ናይ እሊ ናይ ዮም ጀርቤ እንደ ሓበርካ፣ እትለ ዲበ ህሌነ ሰነት ሌጠ ሰለስ ዶል ጀርቤታት ሚሳይል ባለስቲክ ክምሰል ወዴት ተቃሪር ለሐብሮ። ክለ ምነ ሚሳይላት ሐምስ ዕጹፍ ምን ገያደት ክርን ለልትፌተት ክምሰልቱ ለተቃሪር እብ ተውሳክ ለአፍህሞ። አሜሪከ ምስለ ጀርቤታት እበ ልትጻበጥ እት ሕዱዳም ውላድ ቅብለት ኮርያ መነዕ ምንመ ቀረረት፣ እሊ ወሱክ ጀርቤታት እግል ለአቲደ ለመነዐ ክምሰል አለቡ ቅብለት ኮርያ ሕብርት ህሌት። ከግድም ሓይሳም ወሓይሳት መተቅብለትና እግል እለ ሳዐት ለለዳለ አክባር ቀበት ዐድ ወካርጅ ዲብለ ትሙማም ህሌና። እንዴ ኢሳራሕ ምንኩም፣ አርእስ አክባር እብ ድግማን። ዮም እት እቅሊም ምግብ እበ ገብአ ናይ ላቦራቶሪ መርመራታት 31 መዋጥን ቫይረስ ኮሮና ረክበዮም። ወጠንያይት መአሰሰት ብሑስ ሐርስ ሐልሐለ ናይ ደዓም ወራታተ ጌመመት። እት እቅሊም ግብለት ደዓም እት አደቀቦት ወራታት ርያደት ወዓዳት ጀህድ ትሩድ ሰርገላ። እት ግብለታይ አሜሪካ ሐዲስ ቅያስ ለጸብጠት ድቅብ ሐፋነት ሰጀለት። ቻይና ወዖማን እት ጠወሮት ለትፈናተ መጃላት ለረከዘ እትፋቅ ፈረመያ። ቅብለት ኩርያ ሐጪር ሚሳይል ባለስቲክ ክምሰል ጀረበት ሸርሐት። ደሐን መየው።